କେନ୍ତା ଅଛ? ଏଟା ଆଜି ଲୋଡ୍ ଚାଲିଛେ ଭାଇ, ଆଜି ଲୋଡ୍‌ରେ ହେଇଛୁ ଏଟା। ଆଉ ଦେଖ ଏଟା କେନ୍ତା ଜାଗା ଯାଉଛୁ, ଏଟା ଲୋଡ୍ କରିକି ଦୁଇ ଗାଡ଼ି ଲୋଡ୍ ହେବା ଏଟା। ତାର ବାବୁ ଦେଖା ଟିକେ। ଏଟା ଯାଉଛୁଁ ଲୋଡ୍ କରି ଦେଖ। ଆର ଗାଡ଼ି ବି ଲୋଡ୍ ଅଛେ, ଆର ଗାଡ଼ି ବ୍ରହ୍ମପୁର ଯିବା। ଆଉ ଆମେ ରାୟଗଡ଼ା ସାଇଡ୍ ଯିମୁ। ଲୋଡ୍ ଅଛେ ଆଜିକା ଦୁଇ ଗାଡ଼ି। ଆଉ ଏଟା ଲୋଡ୍ ଚାଲି, ଯାଉଛୁଁ ଲୋଡ୍ କରି। ଆଉ ସବେ ଭିଡ଼ିଓ ନି ବନଉଛୁ ବୋଲେ ଟିକେ ଅସୁବିଧା ହେଇଥିଲା। ଗାଡ଼ି କାମ ସେଥିର୍ଲାଗି। ଆମେ ପିକଅପ୍ ନେଇକରି ବି ଯିବାର୍ ପଡ଼୍ସି, ବାଧ୍ୟ। ଲୋଡ୍ କରି ଯାଇଛନ୍, ସବୁ ଗାଡ଼ି ନଉଛନ୍ ବୋଲେ ତ ଏଇ ଲୋକ୍ ବାଧ୍ୟ ନେବାର୍ କେ ପଡ଼େ। ଆଗେ ଗୁଟେ ଗାଡ଼ି ଯାଉଛେ, ଯାଉଛନ୍। ଆଉ ଆଜିର ବ୍ଲଗ୍ ପୁରା ଫୁଲ୍ ବ୍ଲଗ୍ ଦେବାର୍ କେ ଚେଷ୍ଟା କର୍ମା। ଆଉ ରାସ୍ତା ଦେଖ, କେନ୍ତା ଭିଉ ଅଛେ ଦେଖ, କେନ୍ତା ମାନେ ବାହାରେ ଖାଲି। ଆଉ ମ୍ୟୁଜିକ୍ ଶୁନ, JBL box ଲାଗିଛେ। ଦେଖ, ଏଟା ଆସିଛୁଁ ଆମେ ଭିତରେ। ଏଟା ବାଇକ୍ ମାନକୁ ଲୋଡ୍ ହଉଛେ, ବେପାରୀ ମାନେ ଘିନିକି ନଉଛନ୍। ଦେଖ ଏଟା। ଆଉ ଏଟା ଆମର ଗାଡ଼ି ଠିଆ ହେଇଛେ। ଅବଶ୍ୟ ଆମର ଗାଡ଼ି ଆଗେ ଟିକେ ଲୋଡ୍ ହେବା ଏନ୍ତା ଲାଗୁଛେ, ରାସ୍ତା ବତଉଛନ୍। ବାକି ବହୁତ ଖତରନାକ ରାସ୍ତା, ପୁରା ବ୍ରେକ୍ ଡ୍ୟାନ୍ସ ହଉଛେ। ଆମେ ଏଟା ଇନୁ ଅଛୁ, ବ୍ରେକ୍ ଡ୍ୟାନ୍ସ ପୁରା ତଲମଲ ତଲମଲ ଗାଡ଼ି। ଦେଖ ଏଟା କେନ୍ତା ହଉଛେ, ଏନ୍ତା ରାସ୍ତାରେ ବି ଆମେ ଏଟା କରୁଛୁଁ। ଆମର ବାବୁ ଦେଖା ବି ଜାନି। ଏଟା ବାଇଗନ୍ ଚାଷ୍ କରାହେଇଛେ। ଏଟା ସବୁ ତୁଲା ତୁଲି ଚାଲିଛେ। ଲୋଡ୍ ଚାଲିଛେ ଭାଇମାନେ। ଦୁଇଟା ଗାଡ଼ି ଲୋଡ୍ ହେଇଛେ ଆମର୍, ଗୋଟେ କମ୍ପାନୀର ଗାଡ଼ି ଏ। ଆଉ ପଛକେ ଦେଖାମା। ଦେଖ, ଆମର୍ ପାଇଲଟ୍ଟେ ଉପରେ ଏଟା ବସିଛନ୍। ଆଉ ଏଟା ଆମର୍ ଗାଡ଼ି। ଦେଖ, ଆମର୍ ଗାଡ଼ିକେ ମାଲ୍ ଉଡ଼େଇ ଦେନୁ, ବାଇଗନ୍ ମାଲ୍ଟେ। ଏଟା ଲୋଡ୍ ପଏଣ୍ଟରେ ଅଛନ୍, ଲୋଡ୍ କରୁଛନ୍। ଦୁଇ ଗାଡ଼ି ଲୋଡ୍ ଚାଲିଛେ ଏଟା। ହ୍ୟାଲୋ, ମର୍ଣ୍ଣିଂ ଭାଇମାନେ। ଆମେ ଆସିଛୁଁ, ରାୟଗଡ଼ା ପହଞ୍ଚି ଯାଇଛୁଁ। ଏଟା ଡାଉନଲୋଡ୍ ହେଇଯାଉଛୁଁ ପାର୍ବତୀପୁରମ୍ ରାସ୍ତାରେ। କଦଲୀ ଲୋଡ୍ ହେବା ବଲାଙ୍ଗୀର। ଆଉ ନାଇଟ୍ରେ ଆସିଲୁ ଭାଇ, ସକାଲୁ ତ ବ୍ଲଗ୍ ବନେଇ ନି ପାରଲି, ଶୋଇଥିଲି। ଆଉ ଏଟା ଷ୍ଟାର୍ଟ କରୁଛେଁ ବ୍ଲଗ୍। ଆଉ ଯିମା, ଏଟା କଦଲୀ ଲୋଡ୍ କରି ଯାଉଛୁଁ ଆଗକେ। ଏଟା ଦାଦା ବଇଛନ୍। ରାୟଗଡ଼ାରୁ ଏଟା ପାର୍ବତୀପୁରମ୍ ରାସ୍ତା, ଆନ୍ଧ୍ରା ରାସ୍ତାରେ ଯାଉଛୁଁ। 40-50 କିଲୋମିଟର ଆଗକେ ଯିବାର ପଡ଼ବା। ରେଲୱେ ଓଭର ବ୍ରିଜ୍ ଅଛେ ଏଟା। ହ୍ୟାଲୋ, ମର୍ଣ୍ଣିଂ ଭାଇମାନେ। ଆଉ ଏଟା ଆମେ ଅଛୁଁ, କଦଲୀବାଲିରେ ଅଛୁଁ, ଆନା ଅଛନ୍ ଏଟା। ଆଉ ଏଟା ଆମର୍ ଗାଡ଼ି। ଆଜି ଏଟା ଆଇଛୁଁ ରାୟଗଡ଼ାରୁ ଭିତରକେ ଆଇଛୁଁ, 70.5 କିଲୋମିଟର ବିଶାଖାପାଟଣା ରୋଡ଼େ। ବିଶାଖାପାଟଣା ଇନୁ ଆଉ 100 କିଲୋମିଟର ହେ। ଆଉ ଏଟା କଦଲୀ ଲୋଡ଼ ହେବା, ବଲାଙ୍ଗୀର ଯିବା। ଆଉ ଏଟା ଅଛି ମାଜା ବେର୍, ଦେଖ, ଟୋଟାଲ ଏଟା ମାଜା ବେର୍ ଜଗା ହେଇଛେ। ହ୍ୟାଲୋ, ଦେଖ, ଏଟା ସବୁ ମାଜା ବେର୍ ଜଗା ହେଇଛେ। ଆନ୍ଧ୍ରାରେ ଅଛୁଁ, ଫଲ୍ କେନ୍ତା ଫଲିଛେ ଦେଖ। ଆଜି କେଲା ବି ଲୋଡ଼ ହେଇପାରବା ଆର୍ ମାଜା ବି ଲୋଡ଼ ହେବା। ଏଟା ବଲାଙ୍ଗୀର ଦୁଇଟା ଲୋଡ଼ କରବାର ଅଛି। କେନ୍ତା ଲାଗୁଛେ ଭିଡ଼ିଓ ମାନେ ବତାବ ଭାଇମାନେ। ଆଉ ନୂଆ ଲୋକ୍ ଏ, ବ୍ଲଗ୍ ବନଉଛେଁ ଭାଇ, ମିଡ଼ିୟମ୍ ଫ୍ୟାମିଲିର। କେବେ ତ ଭିଡ଼ିଓ ଲାଇନ୍ କେ ନି ଆସିତେ, ବନଉଛେଁ। ଏଟା ଗାଡ଼ିରେ ଦାନା ଫାନା ଚାଲିଛେ। ଆଉ ନିଜେ ଗାଡ଼ିଟେ ଆନିକରି ଏଟା ଚାଲିଛେ, ଲାଇନ୍ରେ ହଉଛେ। ଆଉ ଏଟା ଦେଖ, ଏନ୍ତା ଭିଉ ଅଛେ। ଏଟା ଆନ୍ଧ୍ରାରେ ଏଟା ପୁରା ମାଜା ଗଛ ଅଛେ। ଆଉ ହିନ୍ଦୀ ଲାଙ୍ଗୁଏଜରେ କହେମା ବୋଲେ ଦେଖ, यहाँ से लोड होगा। ये सब फल है, कदली जाएगा यहाँ से। ठीक है, नेक्स्ट देखते हैं। ये सब बातचीत कर रहे हैं। और ये जो पेड़ है, 3 महीना में निकल जाता है फल। एक गज में 6 से 7 किलो निकलते हैं, बोल रहे हैं मालिक। ठीक है, नेक्स्ट देखते हैं। ଆଜିର ଭିଉ ଅଛେ, କେଲା କାଟବାର ଦେଖାମା ସିଷ୍ଟମ୍। ଏଇ। କାଟୁଛନ୍ ଗଛ, पूरा पेड़ गाछ काट देते हैं। जितना भी है, 1 दर्जन है कि 2 दर्जन है, वो है, फल होने से पेड़ बर्बाद। अच्छा, ଦେଖ, ଚାଚା କେନ୍ତା କାଟୁଛନ୍ ଦେଖ। ତାଙ୍କର ଦିମାଗ ଦେଖ। କେନ୍ତା କଟା ହଉଛେ। ବବା କାଟୁଛନ୍ ଏଟା। ଦେଖ, ଏଟା କେଲା ବୋହି କରି ନଉଛନ୍ ଭାଇମାନେ, ଲେବର ଭାଇମାନେ ଯେନ୍ତା କାମ କରୁଛନ୍। ଆଉ ସବୁ ଗୁଟେ ଜାଗାରେ ଏଇଟା ଗଦା ହେବା। ଏଟା ଆମର୍ ଆନ୍ନାଟେ ଅଛନ୍। ଆଉ ଏଟା ଗୁଟେ ଆନ୍ନା ଅଛନ୍। ସେଟା ଆନିକରି ମାଲ୍ ଦୁହାରି କରି ଇନ ଲୋଡ୍ କରି କରି ଥୋଉଛନ୍। ଏଟା ଗାଡ଼ିରେ ଏଟା ଲୋଡ୍ ହେବା। ଦେଖ ମାଲ୍ କେନ୍ତା ଫ୍ରେଶ୍ ମାଲ୍। ଯାହାକେ ଦରକାର ଅଛେ କଣ୍ଟାକ୍ଟ କରବ। ଏଟା ଆମର୍ ଗାଡ଼ି, ଆମର୍ କୁଇନ୍, किंग क्वीन सब कुछ बोलते हैं भाई। हमारा जान जिगर सब हमारा फैमिली मेंबर है ये फैमिली। वो हमको चलाता है और इसको हम चलाते हैं भाई लोग। और अभी तो केला बैर में है, आंध्रा में है, वो विशाखापट्टनम रोड में है, वो जो रायगढ़ से आते हैं वहीं से आए रहे, वहीं से लोड होकर बलांगीर जाएगा भाई लोग। ठीक है, फिर नेक्स्ट दिखाते हैं।